ܟܠ ܣܕܪܐ ܣܝܪܝܐ ܣܦܪܝܐ ܡܛܐ ܠܢ ܦܣܘܩܐ ܪܒܝܥܝܐ، ܡܫܘܚܝܬܐ ܕܡܢܝܢ̈ܐ. ܦܣܘܩܐ ܪܒܝܥܝܐ. ܦܣܘܩܐ ܪܒܝܥܝܐ، ܡܫܘܚܝܬܐ ܕܡܢܝܢ̈ܐ. ܡܫܘܚܝܬܐ ܕܡܢܝܢ̈ܐ. ܐܝܬܠܢ ܩܕܡܝܬܐ. 4(1). ܡܫܘܚܝܬܐ ܕܡܣܛܠܝܢܘܬܐ ܩܢܛܪܘܢܝܐ. ܡܫܘܚܝܬܐ ܕܡܣܛܠܝܢܘܬܐ ܩܢܛܪܘܢܝܐ. ܐܝܬܠܢ ܩܕܡܐ ܒܫܩܠܚ ܡܨܥܐ. ܡܨܥܐ ܡܘ ܝܠܗ؟ ܝܠܗ رمز ܕܝܗ X ܦܬܚܐ، ܟܘܢܫܐ ܕܡܢܝܢ̈ܐ ܥܠ ܡܢܝܢܐ ܕܝܗܝ. ܡܨܥܐ ܝܠܗ ܟܢܘܫܬܐ ܕܡܢܝܢ̈ܐ ܥܠ ܡܢܝܢܐ ܕܝܗܝ. ܐܝܬܠܢ ܛܘܦܣܐ ܩܕܡܝܐ. ܦܬܐ ܕ76. ܘܡܙܒܢ ܠܗ ܥܕܬ ܚܡܫܐ ܠܒܫ̈ܐ ܡܢ ܚܕ ܕܘܟܢܐ ܒܛܝܡܐ ܚܠܝܦܐ. ܙܒܢ ܠܗ ܚܡܫܐ ܠܒܫ̈ܐ. ܘܙܒܢ ܠܗ ܠܒܫܐ ܩܕܡܝܐ ܒ7,500 ܕܝܢܪ̈ܐ، ܘܬܪܝܢܐ ܒ8,000 ܕܝܢܪ̈ܐ، ܘܬܠܝܬܝܐ ܒ7,000 ܕܝܢܪ̈ܐ، ܘܪܒܝܥܝܐ ܒ9,000 ܕܝܢܪ̈ܐ، ܘܚܡܝܫܝܐ ܒ8,000 ܕܝܢܪ̈ܐ. ܟܡܐ ܒܗܘܝ ܡܨܥܐ ܕܐܗܐ ܠܒܫܐ؟ ܟܡܐ ܙܒܢ ܠܗ؟ ܚܡܫܐ. ܘܟܠܝܗܝ ܟܡܐ ܝܠܗ؟ ܚܡܫܐ. إذن ܡܨܥܐ ܟܠܝܗܝ ܟܡܐ ܝܠܗ؟ ܚܡܫܐ. ܐܝ ܩܕܡܝܬܐ ܒܟܡܐ ܗܘܐ؟ ܒ7.5. ܐܝ ܬܪܝ ܒ8، ܒ7، ܒ9، 8.5. ܟܘܢܫܝ 40 ܒܪܫ 5 ܝܠܗ 8. ܝܥܢܝ ܡܨܥܐ ܕܐܢܐ ܠܒܫ̈ܐ ܚܕ ܚܕ، ܡܙܒܢܐ ܩܕܡܝܬܐ ܒ7.5، ܬܪܝ ܒ8، ܒ7، ܒ9، ܒ8.5. ܟܡܐ ܡܨܥܐ ܕܟܠܝܗܝ ܝܗܘܐ؟ ܝܗܘܐ ܟܡܐ؟ 8 ܕܝܢܪ̈ܐ. ܐܝܬܠܢ ܛܘܦܣܐ ܬܪܝ، ܛܘܦܣܐ ܬܪܝ، ܦܬܐ ܕ77. ܗܘܠ ܒܐܡܪܐ ܡܐ ܕܪܓܐ ܕܢܘܗܪܐ ܒܚܘܪܢܐ ܕܫܘܠܡܐ ܕܫܬܐ؟ ܟܡܐ ܗܘܐ ܕܪܓܐ ܕܢܘܗܪܐ ܓܘ ܕܗܝ ܫܘܠܡܐ ܕܫܬܐ؟ ܟܡܐ ܗܘܐ؟ ܠܫܢܐ ܩܘܪܕܝܐ 80، ܠܫܢܐ ܣܘܪܝܝܐ 72، ܠܫܢܐ ܥܪܒܝܐ 76، ܡܢܝܘܬܐ 81، ܬܫܥܝܬܐ 65، ܘܝܘܠܦܢܐ 64. ܐܝܬܠܢ ܟܡܐ ܡܘܬܝ ܝܠܗ؟ ܐܫܬܐ ܡܠܘܐ̈ܐ. ܐܫܬܐ ܡܠܘܐ̈ܐ. ܟܠ ܚܕ ܡܢܝܗܝ ܟܡܐ ܫܩܠ ܠܗ؟ 80، 72، 76، 81، 65، 64. إذن ܡܨܥܐ ܕܝܗܝ ܟܡܐ ܝܠܗ ܟܘܢܫܐ؟ 438 ܒܪܫ 6، ܟܡܐ ܦܝܫܐ ܠܢ؟ 73. 73. إذن ܟܡܐ ܝܠܗ ܡܨܥܐ ܕܫܘܚܠܦܐ ܕܝܗܝ؟ 438 ܒܪܫ 6 ܝܠܗ 73. ܟܡܐ ܝܠܗ ܡܨܥܐ ܕܫܘܚܠܦܐ ܕܟܠܝܗܝ؟ ܝܠܗ 73. ܟܡܐ ܐܝܬܠܢ ܡܨܥܐ ܕܫܘܚܠܦܐ؟ ܝܠܗ 73. ܐܝܬܠܢ ܛܘܦܣܐ ܬܠܬܐ. ܦܬܐ ܕ77. ܝܗܘܐ ܡܨܥܐ ܕܡܢܝܢܐ ܕܝܘܡܢ̈ܐ ܕܡܢܝܚܬܐ ܐܠܨܝ̈ܐ ܡܨܢܥܐ ܕܡܬܚܐ ܕܫܬܐ ܥܒܝܪܬܐ ܐܝܟ ܕܐܬܐ. 6، 4، 3، 4، 2، 5، 3، 4، 5، 2، 4، 3. ܗܘܠ ܒܐܡܪܐ ܟܡܐ ܝܠܗ ܡܨܥܐ ܕܫܘܚܠܦܐ ܕܐܢܐ؟ ܓܘ ܕܐܢܐ ܝܪ̈ܚܐ. إذن ܡܨܥܐ ܕܫܘܚܠܦܐ ܟܡܐ ܝܪ̈ܚܐ ܐܝܬܠܢ؟ ܐܝܬܠܢ 12 ܝܪܚܐ ܟܡܐ ܝܠܗ؟ 6، 4، 3، 4، 2، 5، 3، 4، 5، 2، 3، 4. ܟܘܢܫܝܗܝ ܟܡܐ ܝܠܗ؟ ܟܘܢܫܝܗܝ ܝܠܗ 45 ܒܪܫ 12، ܘܝܠܗ 3.75، 3.75. 3.75. ܐܘܐ ܝܗܘܐ ܡܨܥܐ. ܡܨܥܝܐ ܡܘ ܝܠܗ؟ ܐܝܟ ܫܩܠܢ ܡܨܥܐ، ܕܝܬܚ ܫܩܠܚ ܡܨܥܝܐ. ܡܨܥܝܐ ܝܠܗ ܙܕܪܬܐ ܕܡܢܝܢ̈ܐ، ܡܢܝܢܐ ܕܢܦܠ ܒܦܠܓܐ. ܝܠܗ ܙܕܪܬܐ ܕܡܢܝܢܐ، ܡܢܝܢܐ ܕܢܦܠ ܒܦܠܓܐ. ܡܨܥܝܐ، ܙܕܪܬܐ ܡܢܝܢ̈ܐ، ܘܡܢܝܢܐ ܢܦܠ ܓܘ ܦܠܓܐ. ܐܢ ܗܘܝ ܬܪܝ ܒܦܠܓܐ، تقسيم ܦܠܓܐ ܥܠ ܬܪܝ. ܐܝܬܠܢ ܛܘܦܣܐ ܕܐܫܬܐ. ܘܡܐ ܓܘ ܓܠܚܬܐ، ܛܘܦܣܐ ܕܐܫܬܐ، ܦܐܬܐ 81. ܓܘ ܓܠܚܬܐ ܕܝܗܠܐ ܕܪܫܘܬܐ ܒܥܐ ܠܗ ܡܕܪܫܢܐ ܕܝܗܠܐ ܡܠܪܡܬܐ ܕܬܘܩܦܐ ܒܪܦܝܬܐ ܕܝܘܢܐ ܚܘܪܬܐ ܩܕܡ ܒܝ ܡܐ ܦܪܨܘܦܐ ܕܝܗܠܐ ܝܗܘܐ ܣܕܝܪܬܐ ܠܦܘܬ ܝܘܪܟܐ. ܦܣܩ ܠܗ ܡܕܪܫܢܐ ܛܠܒܬܐ ܡܢ ܛܠܝܢܐ ܕܗܘܐ ܓܘ ܦܠܓܐ ܕܪܦܝܬܐ ܕܝܘܡܐ ܟܡܐ ܒܬ ܗܘܐ. ܐܬܚ ܟܡܐ ܐܝܬܠܢ؟ 159 ܝܘܣܦ، 172 ܬܐܘܡܐ، 180 ܐܕܕ، ܢܝܢܘܣ 149، ܐܟܕ 165، ܐܫܘܪ 177، ܘܐܬܪܐ 154، ܐܬܪܐ 154. ܬܦܩ ܣܕܪܢܚ ܠܗ. ܐܝܢܝ ܒܘܫ ܓܘܪܐ؟ 180، 177، 172، 165، 159، 154، 149. ܐܝܢܝ ܒܦܠܓܐ؟ ܐܢܐ ܬܠܬܐ ܘܐܢܐ ܬܠܬܐ. ܐܝܢܝ ܒܦܠܓܐ؟ 165 ܝܠܗ ܡܨܥܝܐ. 165 ܝܠܗ ܡܨܥܝܐ. ܗܪ ܗܢ ܐܝܬܠܢ ܛܘܦܣܐ ܫܒܥܐ. ܡܐ ܝܠܗ ܡܨܥܝܐ ܕܫܘܝܬ̈ܐ؟ ܡܐ ܝܠܗ ܡܨܥܝܐ ܕܫܘܝܬ̈ܐ؟ ܡܐ ܝܠܗ ܡܨܥܝܐ ܕܫܘܝܬ̈ܐ؟ 55، 57، 63، 50، 58، 52. ܡܐ ܝܠܗ ܡܨܥܝܐ ܕܫܘܝܬ̈ܐ ܕܐܢܐ ܡܢܝܢ̈ܐ؟ ܐܝܬܠܢ ܟܡܐ ܝܠܗ؟ ܬܦܩ ܣܕܪܢܚ ܠܗ. ܐܝܢܝ ܒܙܘܪܬܐ؟ 50، 52، 55، 57، 58، 63. ܐܝܢܝ ܐܝܬܠܢ؟ ܐܢܐ ܬܪܝ، ܐܢܐ ܬܪܝ. إذن 55 ܝܬܪ 57 ܥܠ ܬܪܝ ܝܠܗ ܡܨܥܝܐ 56. ܐܟܐ ܐܝܬܠܢ ܟܡܐ ܒܦܠܓܐ؟ ܚܕ، ܬܠܬܐ، ܬܠܬܐ، ܚܕ ܒܦܠܓܐ. ܐܟܐ ܟܡܐ ܐܝܬܠܢ ܒܦܠܓܐ؟ ܬܪܝ. ܟܘܢܫܝܗܝ ܥܠ ܬܪܝ. ܐܝܬܠܢ ܪܗܝܛܐ، ܪܗܝܛܐ ܝܠܗ ܡܢܝܢܐ ܒܘܫ ܬܢܝܐ. ܪܗܝܛܐ ܝܠܗ ܡܢܝܢܐ ܒܘܫ ܬܢܝܐ. ܐܝܬܠܢ ܛܘܦܣܐ ܬܡܢܝܐ. ܟܡܐ ܛܘܦܣܐ 8 ܥܒܕ ܠܗ ܐܒܓܕ ܒܘܨܝܐ ܓܘ ܕܐܗܐ ܣܪܛܐ، ܟܡܐ ܝܠܗ؟ 1، 6، 10، 8، 10، 3، 8. ܟܡܐ ܝܠܗ ܡܢܝܢܐ ܒܘܫ ܬܢܝܐ؟ ܐܝܬܠܢ 8 ܘ8، 10، 10. إذن ܪܗܝܛܐ ܝܠܗ 8 ܘ10، ܣܒܒ ܝܠܗ ܫܘܝܐ، ܬܪܢܐ ܝܠܗ ܪܗܝܛܐ. ܐܝܬܠܢ ܪܗܝܛܐ ܛܘܦܣܐ ܕ9. ܝܗܘܐ ܕܪܬܐ ܕܚܡܘܬܐ ܓܘ ܫܒܘܥܐ ܩܕܡܝܐ ܓܘ ܝܪܚܐ ܕܫܒܛ ܘ40 ܐܝܟ ܕܐܬܐ: 3 ܒܓܠܘܙܐ 1، 0، 2 ܓܠܘܙܐ 2، 4، 6. إذن ܪܗܝܛܐ ܕܝܗ ܕܐܟܝ ܝܠܗ؟ ܝܠܗ ܡܫܚܠܦܐ. ܛܘܦܣܐ 9، ܐܝܬܠܢ 3 ܓܠܘܙܐ 1، 0، 2 ܓܠܘܙܐ 2، 4 ܒ6، ܠܝܬ ܪܗܝܛܐ. إذن ܠܝܬ ܬܢܝܬܐ، ܠܝܬ ܪܗܝܛܐ. ܛܘܦܣܐ ܕ10، ܗܘܠ ܡܐ ܝܠܗ ܪܗܝܛܐ ܓܘ ܝܗܒܬܐ ܡܟܘܦܫܐ، ܝܥܢܝ ܓܘ ܕܐܢܝ ܒܘܫ ܝܠܗ ܬܢܝܬܐ، ܗܘܠ ܝܠܗ ܡܬܚܐ. ܒܝܢ 36 ܘ43، ܒܝܢ 29 ܘ36، ܒܝܢ 22 ܘ29، 15 ܘ22، 8 ܘ15. ܐܝܬܠܢ 1، 5، 4، 8، 2. ܐܝܟܐ ܒܘܫ ܝܠܗ ܬܢܝܬܐ؟ ܐܝܟܐ ܒܘܫ ܝܠܗ ܬܢܝܬܐ؟ ܐܘܐ ܝܠܗ ܪܗܝܛܐ ܕܝܠܗ ܒܝܢ 15 ܘ22، 15 ܘ22. ܐܝܬܠܢ ܡܫܘܚܝܬ̈ܐ ܕܒܪܒܙܬܐ. 4، 2، ܐܝܬܠܢ ܡܫܘܚܝܬ̈ܐ ܕܒܪܒܙܬܐ. 4، 2، ܡܫܘܚܝܬ̈ܐ ܕܒܪܒܙܬܐ. ܡܫܘܚܝܬ̈ܐ ܕܒܪܒܙܬܐ. ܩܡ ܒܫܩܠܚ ܡܬܚܐ. ܡܘ ܠܡܬܚܐ؟ ܫܘܝܘܬܐ ܓܘܪܬܐ، ܒܨܐ، ܫܘܝܘܬܐ ܙܥܘܪܬܐ. ܫܘܝܘܬܐ ܓܘܪܬܐ، ܒܨܪ، ܫܘܝܘܬܐ ܙܥܘܪܬܐ. ܦܠܡܐ ܡܨܥܝܐ. ܡܘ ܠܦܠܡܐ ܡܨܥܝܐ؟ ܒܪܫ ܡܢܝܢܝܗܝ ܐܝܬܠܢ X، ܒܨܪ، X1. X1 ܒܨܪ ܡܨܥܐ، ܝܬܪ X2 ܒܨܪ ܡܨܥܐ، ܝܬܪ ܗܠ ܟܡܐ ܡܨܥܐ ܐܝܬܠܢ؟ Xn ܒܨܪ ܡܨܥܐ. ܐܝܐ ܦܠܡܐ ܡܨܥܝܐ. ܗܘܠܗ ܝܠܢ ܛܘܦܣܐ ܩܕܡܝܐ ܦܬܐ. ܛܘܦܣܐ ܩܕܡܝܐ. ܦܬܐ 88. ܗܘܠܗ ܝܠܢ ܚܕ ܟܢܘܫܬܐ. 54، 50، 37، 43، 66. ܐܝܬܠܢ ܐܝܐ ܟܢܘܫܬܐ ܘܠܡ ܡܫܟܚ ܦܠܡܐ ܡܨܥܝܐ. ܡܫܟܚ ܦܠܡܐ ܡܨܥܝܐ. ܕܐܟܝ ܡܦܠܛܚ ܡܨܥܝܐ؟ ܩܡ ܐܝܬܠܢ ܡܬܚܐ، ܡܬܚܐ ܫܘܝܘܬܐ ܓܘܪܬܐ، 66، ܒܨܪ 37. ܟܡܐ ܦܝܫܐ ܠܢ ܡܬܚܐ؟ 29. ܡܨܥܐ ܡܘ ܝܠܗ؟ ܡܨܥܐ ܟܘܢܫܝ ܥܠ ܡܢܝܢܝܗܝ. 54 ܝܬܪ 50 ܝܬܪ 37، 43، 66. ܒܪܫ ܟܡܐ؟ ܚܡܫܐ. إذن 250 ܥܠ ܚܡܫܐ ܦܝܫܐ ܠܢ 50. ܐܝܐ ܡܨܥܬ ܕܡܦܠܛܚ ܠܗ. ܕܝܐ ܡܬܚ ܠܗ ܓܘ قانون xi ܟܡܐ ܝܠܗ؟ 54، 50، 37، 43، 60. xi ܒܨܪ ܡܨܥܬ، ܡܘ ܦܝܫܐ ܠܢ xi ܒܨܪ ܡܨܥܬ؟ 54 ܒܨܪ 50، 50 ܒܨܪ 50، 37 ܒܨܪ 50، 43 ܒܨܪ 50، ܘ60 ܒܨܪ 50. ܟܡܐ ܦܝܫܐ ܠܢ؟ 4، 0، 13، 7، 10. ܟܡܐ ܦܝܫܐ ܠܢ ܟܘܢܫܐ ܕܟܠܝܗܝ؟ ܐܝܐ 66. 66 ܟܡܐ ܦܝܫܐ ܠܢ؟ ܝܠܗ 16. إذن ܦܠܓܐ ܡܨܥܝܐ، ܟܘܢܫܐ ܕܐܢܐ ܟܠܗ 4 ܝܬܪ 0 ܝܬܪ 13 ܝܬܪ 7 ܝܬܪ 16 ܒܪܫ ܚܡܫܐ. ܟܘܢܫܝܗܝ 40 ܥܠ ܚܡܫܐ ܝܠܗ 8. ܦܠܓܐ ܡܨܥܝܐ ܝܠܗ 8. ܦܠܓܐ ܡܨܥܝܐ ܝܠܗ 8. ܫܩܠ ܠܢ ܡܬܚܐ ܘܦܠܓܐ ܡܨܥܝܐ. ܕܐܟܝ ܡܦܠܛܚ ܠܗ؟ ܩܐ ܡܬܚܐ ܕܐܟܝ ܝܠܗ؟ ܓܘܪܬܐ ܒܨܪ ܕܗܝ ܙܥܘܪܬܐ، ܡܨܥܐ ܟܘܢܫܝܗܝ ܒܪܫ ܡܢܝܢܝܗܝ. بعدين ܡܘ ܐܝܬܠܢ؟ بعدين ܡܘ ܐܝܬܠܢ؟ xi، xi ܒܨܪ ܡܨܥܐ ܘܦܠܛܚ ܠܗ ܫܘܝܬܐ ܕܝܗ ܟܡܐ ܝܠܗ. ܕܝܗ ܫܩܠܚ ܦܪܝܫܘܬܐ ܘܦܠܓܐ ܟܝܘܠܝܐ. ܦܪܝܫܘܬܐ ܘܦܠܓܐ ܟܝܘܠܝܐ. ܐܝܬܠܢ ܗܪ نفس ܕܟܢܘܫܬܐ ܒܫܩܠܐ. ܦܪܝܫܘܬܐ. ܡܘ ܪܡܙ ܕܝܗ؟ ܣܝܓܡܐ ܡܪܒܥܐ. قانون ܕܝܗ ܡܘ ܝܠܗ؟ x1 ܒܨܪ ܡܨܥܐ ܟܠܗ ܡܪܒܥܬܐ، ܝܬܪ x2 ܒܨܪ ܡܨܥܐ ܟܠܗ ܡܪܒܥܬܐ، ܝܬܪ xn ܒܨܪ ܡܨܥܐ ܟܠܗ ܡܪܒܥܬܐ ܒܪܫ ܡܢܝܢܝܗܝ. ܦܠܓܐ ܟܝܘܠܝܐ ܡܘܫ ܗܘܐ؟ ܝܠܗ ܣܝܓܡܐ، ܝܥܢܝ ܥܩܪܐ ܕܗܘ ܡܢܝܢܐ. ܐܝܬܠܢ نفس ܕܟܢܘܫܬܐ ܛܘܦܣܐ 2، ܦܐܬܐ 8 ܘ9. ܕܐܟܝ ܡܦܠܛܚ ܠܗ؟ ܩܕܡ ܡܨܥܐ ܐܡܪܢ ܡܦܠܛܚ ܠܗ 54، 50، 37، 43، 66 ܒܪܫ ܚܡܫܐ، ܐܡܪܢ 250 ܥܠ ܚܡܫܐ، ܦܠܛܐ ܠܢ 50. ܬܘܕܚ ܣܘܪܓܕܐ، xi، xi ܒܨܪ ܡܨܥܐ، xi ܒܨܪ ܡܨܥܐ ܟܠܗ ܡܪܒܥܬܐ. ܐܝܬܠܢ 54، 50، 37، 43، 66. 54 ܒܨܪ 50، 50 ܒܨܪ 50، 37 ܒܨܪ 50، 43 ܒܨܪ 50، ܘ66 ܒܨܪ 50. ܐܡܪܢ ܐܝܐ 4 ܡܪܒܥܬܐ 16، 0 ܡܪܒܥܬܐ 0، 13 ܡܪܒܥܬܐ، ܟܡܐ ܝܠܗ 13 ܡܪܒܥܬܐ؟ 169، ܗܪ ܗܕܟ ܐܝܬܠܢ 7 ܡܪܒܥܬܐ ܝܠܗ 49، ܘ16 ܡܪܒܥܬܐ ܐܝܬܠܢ 16 ܡܪܒܥܬܐ. 256. إذن ܣܝܓܡܐ ܡܘ ܦܝܫܐ؟ ܟܘܢܫܝܗܝ 16 ܝܬܪ 0 ܝܬܪ 169 ܝܬܪ 49 ܝܬܪ 256 ܥܠ ܚܡܫܐ. ܣܝܓܡܐ ܡܪܒܥܐ ܟܡܐ ܦܝܫܐ ܠܢ؟ 490 ܥܠ ܚܡܫܐ، ܦܠܛܐ ܠܢ 98. إذن ܣܝܓܡܐ ܡܪܒܥܬܐ 98 ܕܝܠܗ ܦܪܝܫܘܬܐ، ܦܠܓܐ ܟܝܘܠܝܐ ܝܠܗ ܥܩܪܐ ܕܝܗ، ܝܥܢܝ ܥܩܪܐ ܕ98 ܝܠܗ 9.9 ܩܘܪܒܐܝܬ. 9.9 ܩܘܪܒܝܐ. ܐܝܬܠܢ ܦܣܘܩܐ ܚܡܝܫܝܐ. ܦܣܘܩܐ ܚܡܝܫܝܐ، ܝܘܠܦܢ ܡܬܠܬܐ. ܝܘܠܦܢ ܡܬܠܬܐ. ܐܝܬܠܢ ܩܕܡܝܐ ܡܘ ܒܫܩܠܚ؟ ܦܚܡܐ ܕܡܬܠܬܐ. ܐܝܬܠܢ sine ܘcosine ܘtan. مثلا ܕܐܡܪܚ ܙܘܝܬܐ ܕA، sine ܒܪܩܘܒܠܝܐ ܥܠ ܝܬܪܐ، ܘcosine ܫܒܒܐ ܠܝܬܪܐ، ܘtan ܒܪܩܘܒܠܝܐ ܥܠ ܝܬܪܐ. ܐܝܬܠܢ ܛܘܦܣܐ ܩܕܡܝܐ، ܦܬܐ ܕ95، ܐܝܬܠܢ ܐܘܐ ܡܬܠܬܐ، ܐܝܐ Y ܘZ، X، 13، 12، 5. ܡܐ ܚܫܒܢ ܦܚܡܐ ܕܡܬܠܬܐ X. ܐܝܬܠܢ sine X ܫܪܝܐ، cosine X ܘtan X. Sine X ܐܡܪܢ ܒܪܩܘܒܠܝܐ ܠܝܬܪܐ، ܐܝܢܝ ܒܫܪܝܚܐ ܗܘ ܝܠܗ ܝܬܪܐ، إذن 12 ܥܠ 13. Cosine ܫܒܒܐ ܥܠ ܝܬܪܐ، ܘtan ܒܪܩܘܒܠܝܐ ܥܠ ܫܒܒܐ، tan ܒܪܩܘܒܠܝܐ ܒܪܫ ܫܒܒܐ. إذن ܟܡܐ ܦܝܫܐ؟ 12 ܥܠ 5. ܒܪܩܘܒܠܝܐ 12 ܥܠ 5. ܐܢ ܐܡܪܝ ܛܠܢ ܚܫܒܢ ܦܚܡܐ ܕܡܬܠܬܐ Y، ܡܘܕܝ ܐܡܪܚ؟ Sine Y، cosine Y، ܘtan Y. ܐܝܐ Y ܐܝܢܝ ܐܝܬܠܢ؟ ܒܪܩܘܒܠܝܐ 5 ܥܠ 13، بعدين cosine 12 ܥܠ 13، ܘtan 5 ܥܠ 12. ܒܪܩܘܒܠܝܐ ܥܠ ܫܒܒܐ، ܐܘܐ ܫܒܒܐ ܕY، ܐܘܐ ܝܠܗ ܗܪ ܝܬܪܐ، ܐܘܐ ܝܠܗ ܫܒܒܐ ܕX. ܐܘ ܦܝܫ ܒܪܩܘܒܠܝܐ ܕX، ܐܘܐ ܒܪܩܘܒܠܝܐ ܕY. ܒܪܩܘܒܠܝܐ ܕY. ܐܝܬܠܢ ܛܘܦܣܐ ܬܪܝ، ܘܠܡܐ ܚܫܒܢ ܝܘܪܟܐ ܕܐܠܥܐ ܕܡܬܠܬܐ ܒܪܩܘܒܠܝܐ. ܛܘܦܣܐ ܬܪܝ، ܐܝܬܠܢ ܐܘܐ ܡܬܠܬܐ B ܘC ܘA، ܐܝܐ 7.4، ܐܝܐ 41. ܘܠܡܐ ܚܫܒܢ ܝܘܪܟܐ ܕܐܠܥܐ ܕA، AC. ܚܫܒܢ ܝܘܪܟܐ ܕܐܠܥܐ ܡܬܠܬܐ ܒܪܩܘܒܠܝܐ، ܘܠܗܝ ܘܠܢ ܦܠܛܚ ܝܘܪܟܐ ܕܡܬܠܬܐ AB ܘBC. ܐܚܢܝ ܗܘܝ ܠܢ ܙܘܝܬܐ ܘܚܕ ܐܠܥܐ. ܐܚܢܝ ܡܘ ܐܝܬܠܢ ܐܘܐ؟ ܝܠܗ ܝܬܪܐ. إذن ܩܡ ܕܐܟܝ ܦܠܛܚ ܠܗ A؟ A ܗܘܠ ܗܝ ܘܠܢ، إذن ܐܝܬܠܢ A ܕܐܡܪܚ ܝܬܪܐ ܘܫܒܒܐ. ܐܝܢܝ ܝܬܪܐ ܘܫܒܒܐ؟ Cosine A ܝܠܗ ܝܬܪܐ، ܕܠܝܬܠܢ ܐܚܢܝ A ܘB، ܘcosine A ܕܝܠܗ 7.4. Cosine 41 AB 7.4، ܡܨܥܝܐ ܒܬ ܣܘܦܐ. إذن AB ܫܘܐ 7.4 ܒܝܬ cosine 41. ܡܢܗ ܡܐܟܠܚ ܓܘ حاسبة، ܟܡܐ ܦܝܫܐ ܠܢ؟ 9.8. ܦܝܫܐ ܠܢ 9. 8. ܗܪ ܗܕܟ ܐܝܡܢ BC ܡܘ ܦܝܫܐ ܠܢ؟ BC ܡܘ ܝܠܗ؟ ܝܠܗ ܒܪܩܘܒܠܝܐ ܕܐܝܐ، ܒܪܩܘܒܠܝܐ ܒܪܫ ܫܒܒܐ. ܐܝܢܝ ܐܝܬܠܢ؟ Tan A، ܐܝܬܠܢ BC ܥܠ 7.4. إذن BC ܫܘܐ 7.4 ܒܘܬ tan 41. إذن BC ܟܡܐ ܦܠܛܐ ܠܢ؟ 6.4. ܕܐܟܝ ܡܦܠܛܚ ܠܗ ܝܘܪܟܐ ܕܐܢܐ ܬܪܝ؟ ܡܘܦܠܚ ܠܢ cosine، ܡܘܦܠܚ ܠܢ tan، ܣܒܒ ܐܝܬܠܢ ܒܪܩܘܒܠܝܐ ܕA ܘܫܒܒܐ ܕA. ܐܝܬܠܢ ܗܠ ܐܟܐ ܘܦܪܩ ܠܗ موضوع ܕܝܢ، ܣܕܪܐ ܥܣܝܪܝܐ ܣܦܪܝܐ.